ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 19 ኦክቶበር ሰነት 2022 ዱር ለሀለ አክባር ከክመ ልሙድ ርእስ አክባር። ዮም እት መራክዝ ፍሑስ እበ ገአ መርመራታት ሰለስ መዋጥን ቫይረስ ኮሮና ክምሰል ረክበዮም ተአከደ። ውዛረት አርድ ማይ ወድዋር ዲብ ጀምዕ ሐብሬ ድዋር ለአሰደ መሕበር ጎማት ወዴት። ውዛረት ተዕሊም ኩሎም ጀኒት በክት ተዕሊም እግል ልርከቦ ጅህድ ትሩድ ገብእ ክምሰል ሀለ ሸርሐት። አሜሪካ መሐገዝ ብትሮል ለሰበበዩ መሻክለ እግል ታትቃልል ክሪት ዝሕረተ ተፈግር ህሌት። ኢራን ዲብ ሩስያ አስላሕ ክምሰል ትነድእ ለመጽአየ ዐገብ ድወል ምውዳቅ ጸሓይ ትነክር። እት ጫድ ለዘልመት ዝላም ወወሓይዘ ዲብ አዳም ማል ወድዋር ከሳር አጅሬት። ምን አርእስ አክባር ዲብ ተፋሲሉ። ሐብሬ ምን ውዛረት ዓፍየት። ዮም እት መራክዝ ፍሑስ አቅሊም ምግብ እበ ገአ መርመራታት ላቦራቶሪ ሰለስ መዋጥን ቫይረስ ኮሮና ክምሰል ረክበዮም ተአከደ። ለኮሮና ለአትረከበ ዲቦም መዋጥኒን ህዬ መሳክቦም ቲራቮሎ ወገዳይፍ ቱ። እሊ ክእነ ዲብ እንቱ ቫይረስ ኮሮና እንደ ረክበዮም ከዲብ አቅሊም ምግብ መራዐየት ገብእ እግሉ ለጸንሐ ኦሮት መዋጥን እንደ ሐየ ትሳርሐ። እብሊ ህዬ ዓም ዐደድ ናይለ ኮሮና ቫይረስ ለረክበዮም መዋጥኒን አስክ እለ ዮም 10,185 ባጽሕ ሀላ። 10,087 ምኖም እንደ ሐየው ለትሳርሐው፣ 103 ለትወፈው ወአርበዕ ህዬ አስክ እለ ሐን መራዐየት ዓፍየት ለህለው ቶም። ውዛረት ዓፍየት 19 ኦክቶበር ሰነት 2022። ውዛረት አርድ ማይ ወድዋር ምስል መአሰሰት እድንያይት መታብዐት ድዋር ወደሐን አፍሪቅያ፣ አዳለዮት መርከዝ መንጠቀት ወአዳለዮት ሐብሬ አርዛቅ ጠቢዐት እግል ዐቦት ወመዓወነት ዲብ መታብዐት ወጌማም ሓለት ድዋር ለረከዘ መሕበር ጎማት ዲብ ዮም 18 ወ19 ኦክቶበር ዲብ አስመረ ወዴት። ስሌማን እስማን ዐቤ ዝያድ ተፋሲል እግል ለአትዐሬ ቱ። ውዛረት አርድ ማይ ወድዋር ምስል እድንያይት መአሰሰት መታብዐት ድዋር ወደሐን አፍሪቃ ወመርከዝ አዳለዮት ሐብሬ አርዛቅ ጠቢዐት መንጠቀት እግል ዐቦት ወመዓወነት ዲብ መታብዐት ወጌማም ሓለት ድዋር ለረከዘ መሕበር ጎማት ዲብ ዮም 18 ወ19 ኦክቶበር ዲብ አስመረ ወዴት። እሊ ወካይል ወሰብ ሽርከት ውዛራት፣ ሙአሰሳት ወመሓብር ለሻረከው እቱ መሕበር ጎማት፣ እብ ደረጀት ወጠን ናይለ ገብእ ወራታት ሐብሬ ሳፍየት እግል ትትጀመዕ ለሀለ ተሐድያት ወካፍሖቱ ለሰዴ አፍካር እግል ልትረከብ ወናይ ሕበር ፈሀም እግል ለሀሌ ለአመማቱ። ወዚር አርድ ማይ ወድዋር አሰይድ ተስፋይ ገብረስላሴ እተ ቀደመያ ከሊመት፣ ሓድር ተየልል ናይ ወጠን፣ መንጠቀት ወእድንያ መራቀበት ድዋር ወደማነት ዲብ ሕሳብ ለአታ እግል ሕፍዘት አርዛቅ ጠቢዐት እት ፈዓልየት ዕዱይ ለሀላ፣ አግደ ስታት እብ ሰዳይት ቴክኖሎጂ እግል ልትሰርገል ለሰደ በርናምጅ ክምቱ እንዴ ሐበራ፣ መዋጥኒን መትነፈዐት ናይላ ትጀመዕ ሐብሬ እንዴ ገብአው፣ ዲብ ሕፍዘት ወደሐን ድዋር ዶሮም እግል ልቀድሞ አትፋቀዳ። አርዛቅ ድዋር ለዐበ ሕስር ለልትሀየቡ ዳይ ክምቱ ለሸርሐ ወዚር ተስፋይ፣ ዲብ መራቀበት ደማነት ድዋር ገብእ ለሀለ ሽቁል ሕበር፣ መዓወነት መንጠቀት ወዓለም ሰበት ተአትሐዝዩ፣ ሐብሬ ሓድረት እት ትትባደል ሕበር እግል ልትከደም ለሀለ መስኢት ሸርሐ። መመቅረሓይ ናይላ መሕበር ጎማት ዲብ ውዛረት አርድ ማይ ወድዋር መስኡል ፈርዕ ሐብሬ ወአትፋዝዖት ድዋር አሰይድ አማን ሳልሕ ህዬ፣ ለሀደፍ ለዲብ ሐብሬ ድዋር ለሀላ ነዋቅስ እንዴ ፈረግና፣ ሐብሬ ሳፍየት እግል ንጅመዕ ለሰዴ ለትፈናተ አላት ቴክኖሎጂ እግል ልዳሌ ወአውለውያት እግል ልትረተብ፣ ምስል ሰብ ሽርከት ጀሃት ሕበር እግል ልትከደም ለአመመ በርናምጅ ክምቱ አብርሃ። ኤርትርያ ለብእተን 14 ድወል ምፍጋር ጸሓይ አፍሪቅያ ለትከምክም፣ እትሓድ አፍሪቅያ ለከስስ ናይ መንጠቀት መርከዝ አዳለዮት ሐብሬ አርዛቅ ጠቢዐት እግል ዐቦት እንዴ ወከለው ለመጸው ሚስተር ስቴፈን ሳንዴ፣ ሚስተር ቴዲ ሙዋንጊ እግል ኤሪና ተልሀበወ ሐብሬ፣ ለአግዳ ወራት ናይለ መርከዝ እብ ቴክኖሎጂ እንዴ ትነፈዕከ እግል ጋብሆት ተሐድያት ወመሻክል ድዋር ለሰዴ ሐብሬ ለትትጀመዕ እቡ አላት እግል ልትፈረግ ክምቱ ሐበረው። መርከዝ አዳለዮት ሐብሬ አርዛቅ ጠቢዐት እግል ዐቦት፣ ኤርትርያ፣ ኢትዮጵያ፣ ሱዳን፣ ጅቡቲ፣ ኮሞሮስ፣ ማዳጋስካር፣ ታንዛንያ፣ ኬንያ፣ ማውሪሸስ፣ ሩዋንዳ፣ ሲሽልስ፣ ሶማልያ፣ ግብለት ሱዳን ወኡጋንዳ ከምክም። ሐምደካ ስሌማን ዐቤ። ውዛረት ተዕሊም፣ ክሎም አጀኒት በክት ተዕሊም ክምሰል ረክቦ እግል ልግብኦ ወበቃዐትለ ልትሀየብ ተዕሊም እግል ትትአከድ ትከድም ክምሰል ህሌት ሸርሐት። ዲበ ውዛረት መስኡል ፈሬዕ መታብዐት ወአከዶት በቃዐት ተዕሊም አሰይድ አብርሃም ተክሌ እግል ኤሪና እተ ሀበየ ሐብሬ፣ ለፈሬዕ እሊ አግደ አህዳፍ እግል ለአክድ እብ ደረጀት ወጠን፣ አቅሊም፣ ምዴርየት ወመድረሰት እንደ ትነዘመ ክምሰል ሸቄ፣ ወእትሊ መጃል እሊ ለአሸቁ ዝያድ 350 ምሽርፊን ክምሰል ህለው እግሉ አብርሃ። ለእብ ደረጀት ወጠን ለልትሰርገል መታብዐት ወአከዶት በቃዐት ተዕሊም እግል መዳርስ ለገብእ መምሬሕ ወቀዋኒን ዲበ መዳርስ ድራሳት ወዲ መሻረከት ዲብ ተዕሊም እግል ቲዚድ፣ ዲብ አስነዮት ኑዕየት ተዕሊም ለሰደ በራምጅ አምጽኦት፣ ወእግል መደርሲን ወመስኡሊን መዳርስ እብ ምሽርፊን ተእሂል ነዘሞት ክምሰል ከምክም አሰይድ አብርሃም ተውሳክ ሐበረ። ለአግደ ወአተላላይ ለቡ ሽቅል እበ ዲብ ምዴርያት ለህለው ምሽርፊን ክምሰል ገብእ እንደ ሐበረ ህዬ፣ ፈዓልየት መናህጅ ወጠን ወመምሬሕ ክምሰል ታብዖ፣ እግል መስኡሊን መዳርስ ወመደርሲን ሰዳይት ወጎማት ምህነት ክምሰል ወደ አፍሀመ። አሰይድ አብርሃም እንደ አትላ፣ ፈዓልየት ከላንደር ተዕሊም አዳላይ፣ አትባጽሖታ ወመታብዐታ፣ ወመዳሊት ዲብ ኩሉ ሄራር ተዕሊም ታብዖት፣ ለክል ሰነት ለገብእ በራምጅ ክምሰልቱ እንደ ሐበረ፣ እበ ፈግረ እግሉ ስታት ከላንደር ዮም ዓመት ዲብ አውለት፣ ምን ዮም 19 ሰብተምበር፣ ዲብ ቀላቅል ህዬ ምን ዮም 26 ሰብተምበር ምህሮ እብ ገበይ ንዝምት ክምሰል አንበተ ሸርሐ። እት ደንጎበ አሰይድ አብርሃም፣ ለፈሬዕ ፍንጌ መደርሲን፣ ዋልዴን ወደረሰ ለህሌት ዕላቀት እግል ትተረድ ጅህድ ትሩድ ክምሰል ወዴ፣ ደረሰ እብ ሰበብ አከይ ዓፍየት ምን መዳርስ እግል ኢልብጠሮ፣ ምስል ውዛረት ዓፍየት እንደ ተዓወነት ክምሰል ሸቄ፣ እሊ ህዬ ዲብ ወራታት ደሪስ ወአድረሶት ፍገሪት ሰኔት ትትረከብ ምኑ ክምሰል ህሌት አከደ። ስካን ናይለ ትፈናተያ ደገጊት ምዴርየት ሐመልማሎ ነዳፈት ድዋር እግል ትደመን እት ራቀቦት ለለልዐዴ ሕማማት እብ ዓመት ጥጋዕ ህዬ እብ ፍንቲት ኬወ ወዱ ህለው። መስኡል ዓፍየት ገቢል ሻብ ሜሮን እስቲፋኖስ ዲበ ሀበየ ሐብሬ፣ ነዳፈት ድዋር ሕስር ዛይድ እንደ ተሀየበያ ልትከደም ዲበ ክምሰል ሀለ ዲብ ለሐብር፣ ዲበ ሐልፈየ ሰኖታት 45 ምእታይት ለዐለት መዕያ ለአሳሰ ነዳፈት ድዋር እትሊ ወክድ ጎና ዲብ 100 ምእታይት ውቅልት ክምሰል ህሌት አብርሃ። ነዳፈት እት ትትለመድ ወትትሐፈዝ ሰበት መጸት፣ ሕማማት ዐደዮ ክምሰል ናቅሰ እንደ ሐበራ፣ እብ ፍንቲት ዛህረት ሕማም ጥጋዕ ዲብ ባሕ ንቅጠት 8 ምእታይት ክምሰል ትከሬት ወድሐ። መስኡል እዳረት ሐመልማሎ አሰይድ እስማዒል እብራሂም ዲብ ሀበየ ሐብሬ፣ ለምን ወርሕ ጁላይ እንደ አንበተት ዲብ ሳምን ክልኤ ዶል ፈሩረ ለህለው ኬዋ፣ በቲክ ወወቅዕ ግረሕ ዓይላት ሹሀዳ ወሕጉዛም ክምሰል ከምክመ ሸርሐ። ስካን እብ ጀህቶም፣ ቀደም እላ እብ ሰበብ ነቃስ ነዳፈት አረይ ለትፈናተ ሕማማት ገብኦ ክምሰል ዐለው እንደ ሐበረው፣ አዜ ውዛረት ዓፍየት እበ ለወዴቱ እግሎም አትፋዝዖት ወኬዋ ወዱ ሰበት ህለው፣ ነዳፈት ድዋሮም እንደ ትደመነት ዓፍየት ክምሰል ረክበው ሸርሐው። መክተብ ውዛረት ዐመል ወመንገፎ እጅትማዕየት ምዴርየት ሽዕብ ምን ሐምስ እዳረት ደዋይሕ ላትሌለው መሐገዝ እቅትሳድ ወእጅትማዕየት ለቦም 50 ደረሳይ ሰዳይት አላት ምህሮ ወደ እግሎም። ዲብ ዮም 14 ኦክቶበር እተ ገብአት መናሰበት ወዝዖት ለአላት መስኡል ለመክተብ አሰይድ ጃበረ እድሪስ ዲበ ሀበየ ሐብሬ፣ ለሀደፍ ምን ምህሮ ለረይም ጅና እግል ኢልሀሌ ወጾር ዓይላት እግል ልቅለል ክምሰልቱ ሸርሐ። ዋልዴን እብ ጀሀቶም ለገብአት እግሎም ሰዳይት አጀኒቶም እብ ዋጅብ እግል ልድረሶ ክምሰል ትሰድዮም ዲብ ለሐብሮ፣ ሐድ ቅድረቶም መታብዐት ወአትናያት ክምሰል ወዱ እግሎም አከደው። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። አሜሪካ መሓግዝ ብትሮል ለሰበበዩ መሻክላ እግል ተአትቃልል፣ እግል እዋን ብጽዓ ምነ ከሬተ ዝሕረት ብትሮላ 180 ሚልዮን በርሚል ክምሰል አፍገረት አትአመረት። ለምስዳር እትሊ ሒን ጎነ ብርድ እግል ልምጸእ ሰበት ቀድር ለመሻክል እግል ኢሊዚድ ዶር ክምሰል ትቀድም እዳረት ርኢስ ጆ ባይደን ሕብርት ህሌት። ለብትሮል አሜሪካ ምነ ቀደም እለ ምን ዝሕረታ ለአፍገረቱ ቅያስ ለዐበ ክምሰልቱ ተቃሪር ለሐብር። አሜሪካ ወሰብ ሽርከታ ላተን ድወል ዲብ ሩስያ ጨቀጥ እግል ሊደያ ነስአሁ ለህለያ ምስዳራት መሻክል እቅትሳድ ሰብብ እተን ክምሰል ሀላ ለተቃሪር እብ ተውሳክ ለአፍህም። አንፋር መነዘመት ኦፔክ ወሰብ ሽርከተን ዐውል ብትሮል እግል ለአትሳንያ ምነ መጽእ ወርሕ ኖቨምበር ፈርያተን ክል ምዕል እብ 2 ሚልዮን በርሚል እግል ለአንቅሰ ክምሰል አተፈቀያ ለተቃሪር እት ለአፍህም፣ ለምስዳር ለዲብ አውሮፓ ወአሜሪካ ክሉቅ ለሀላ ሕዳን ብትሮል እግል ትኬልሙ ክምሰል ቀድር ወዴሕ። ለእትፋቅየት ለትቃወመት አሜሪካ፣ እበ ቀድየት ምስለ ምን አንፋር ለመነዘመት ላተ ስዑድያ ለዐለት እግለ ዕላቀት እግል ትትገናሕ ክምሰልቱ ተሐብር ጻንሐት ተ። እት አሜሪካ ወአውሮፓ ክሉቅ ለሀለ ሕዳን ወቀለ ብትሮል ዲበ ሐልፈያ ዐስሮታት ሰኖታት ምነ ጀራ ለአከ ክምሰልቱ ልትሀደግ። ኢራን ዲብ ሩስያ አስለሐት ትነድእ ክምሰል ህሌት ምን ድወል ምውዳቅ ጸሓይ እግለ መጽአየ አትዐገቦት ነክረቱ። ድወል ምውዳቅ ጸሓይ ኢራን ለሩስያ ዲብ ዩክሬን ትወድዩ ለህሌት ዐመልያት እግሉ ለገብእ ጥያራት ጀሳሰት ወታያን ትነድእ ክምሰል ህሌት ሸርሐ ጻንሐት ተን። ምናተ ኢራን ለሸሬሕ አተላላይ ናይለ ገብእ እተ ለጸንሐ አትካፍኦት ክምሰልቱ ወሕሰይ ክምሰልቱ እፍህምት ህሌት። ሩስያ እብ ጀሀታ፣ እግላ ዲብ ዩክሬን ትወድዩ ለህሌት ዐመልያት ዐስከርየት አስለሐት ካፊ ክምሰልበ ዲብ ተሐብር፣ ለሸሬሕ ድወል ምውዳቅ ጸሓይ ናክረቱ ህሌት። እሊ ክእነ ዲብ እንቱ፣ ሩስያ ዲብ ብንየት ተሕትየት ወብትሮል ወዩክሬን እበ ወዴቱ ለክፍ፣ ብዙሕ ድዋራትለ ዐድ ዲብ ጽልመት ታርፍ ክምሰል ሀለ ዔማታት አክባር ምነ ደውለት አከደያ። ዩክሬን ዲብ ናይ መደንየት ወእቅትሳድ ብንየት ተሕትየት ሩስያ ህጁማት እግል ቲደ ሰበት አንበተት፣ ሩስያ እብ ዕጹፋት ትበልስ እተ ክምሰል ህሌት ትሸሬሕ። እት ጫድ እበ ዘልም ለሀላ ዘላይም ወብቆት ወሓይዝ ዲብ አዳም፣ ማል ወድዋር ከሳር ዐባይ ክምሰል ጀሬት ሸርሐ። እበ ብቆት ጠቢዐት አስክ እለ ዝያድ 100 ነፈር ክምሰል ሞተው ዲብ ልትአመር፣ ብዝሓም ብዕዳም ምክራዮም ቅዊት ሰበት ህሌት፣ ዐደድለ ማይታም እግል ልወስክ ክምሰል ቀድር ልትሐበር ሀላ። እብ ሰበብ ለብቆት ዲብ ብንየት ተሕትየት ደማር ሰበት ጀሬት፣ ዝያድ 400 እልፍ ነፈር እደ ጋብአት ዲቦም ክምሰል ህሌት ሰብ ሰልጠት ለደውለት አከደው። ዲብ ጫድ ዲብ ሰነት 2020 እበ ሳደፈት ክእነ ለትመስል ዝላም ተርቅ ዝያድ 380 እልፍ፣ ዲብ ሰነት 2021 ህዬ ዝያድ ርቡዕ ሚልዮን አዳም እደ ክምሰል ገብአት እቱ ልትዘከር። እትለ ሰነት ጎነ ዲብ መንጠቀት ምውዳቅ ጸሓይ አፍሪቅያ እበ ለሳደፈ ወሓይዝ ዝያድ 1000 ነፈር ክምሰል ሞተው ወናይ በላይን ዶላራት ከሳር ክምሰል ሳደፈት ልትሀደግ ሀላ። ናይጄርያ፣ ኒጀር ወጫድ ዝያድ እበ ብቆት እደ ምነ ለገብአት ዲበን ድወለ መንጠቀት ክምሰል ተንመ ለከበር እብ ተውሳክ ወዴሕ። ሓይሳም ወሓይሳት መተቅብለት አክባር ቀደም አተምም፣ አግደ ርእሱ እግል እድገም እግልኩም። ዮም እበ ገብአ ፍሑሳት ላቦራቶሪ ሰለስ መዋጥኒን ኮሮና ቫይረስ ክምሰል ረክበዮም ተአከደ። ውዛረት አርድ፣ ማይ ወድዋር ዲብ ጀሜዕ ሐብሬ ድዋር ለአሰዴ መሕበር ጎማት ወዴት። ውዛረት ተዕሊም፣ አጀኒት በክት ተዕሊም እግል ልርከቦ ጅህድ ትሩድ ክምሰል ትወዴ ሸርሐት። አሜሪካ መሐገዝ ብትሮል ለሰበበዩ መሻክለ እግል ተአትቃልል ክሪት ዝሕረታ ዲብ አውልብት ህሌት። ኢራን ዲብ ሩስያ አስለሐት ክምሰል ትነድእ ለመጽአ ዐገብ ነክር። እት ጫድ ለዘልመት ዝላም ወወሓይዘ ዲብ አዳም፣ ማል ወድዋር ከሳር ዐባይ አጅሬት። ከሓይሳም ወሓይሳት መተቅብላትና ለእግል ዮም ምሴት ዱሉይ ለዐለ አክባር እትላ ተምም። ምሴት ኬር ወበርከት ምስል ለተሌ በራምጃትና።